እለ ዲብ ህሌኩም ቃድረት ሰላመትነ ትብጽሐኩም መተቅብለት ተለፍዝዮን እርትርያ፣ ወክድ ስቱድዮና እክል ሕድ ሳዐት 8 ታምም ህላ። ናይ እለ ሳዐት አክባር ቅበት ዐድ ወካርጅ እንዴ ጸበጥነ ማጽአምኩም ህሌና። በርእስ አክባር እግል ነአስተብዴ። እት ሙዴርየት ዐዲ ቀይሕ በርናምጅ ደሪስ ወአድረሶት ፍገሪት ሰኔት ትትረከብ ምኑ ክምሰል ህሌት ሸርሐ። ዲብ ሙዴርየት ስኔ ከደማት እጅትማዕየት እት መንበሮ ሸዐብ መርሀዮ ክምሰል ቀልቀት ሐበራ። እት ሙዴርየት ድባርዋ መሻረከት አዋልድ እት ተዕሊም እት ደረጀት ሰኔት ትትረከብ። ዲብ አክባር ካርጅ፣ እት ፓሪስ ፈረንሳ እብ ክሱስ ሸፍ ዩክሬን ህድግ ከም ገብአት ሐበራ። ቻይና ወአይርላንድ እት ለትፈናተ መጃላት መዓወነት እግል ለአዚደ ትፋሀመያ። እት ቦሎቭያ እበ ሳደፈት ብቆት አተቡስ ምን ልውሕዱ 31 ነፈር ሞተው። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። እት ሙዴርየት ዐዲ ቀይሕ በርናምጅ ደሪስ ወአድረሶት እንዴ ትደቀበ ፍገሪት ደረሳ እግል ትትሓየስ ለገብእ ጅሁድ ለልትሐመድ ፍገሪት ትትረከብ ምኑ ክምሰል ህሌት ሸርሐ። እሊ ለትሸርሐ እት ዮም 13 ወ14 ፈብራይር እት ለገብአ ጌማም አወለይት መርሐለት እት ኩሉ ደረጀት ምነ ሰጀለው 15,470 ደረሳይ 74 ምእታይት ለብእቶም 92 ምእታይት ክምሰል ነጅሐው እተ ትቀደመ ጌማም ሸርሐ። እምበል እሊ በቃዐት ደረሳ እብ ዓመት ናይ አዋልድ ህዬ እብ ፍንቱይ ምን ሰነት እት ሰነት እት ትደቀብ መጽእ ክምሰል ህሌት እታ ድዋራት ረዪም ለልትረከበ መዋጥኒን በክት ተዕሊም እግል ልርከቦ እት ኤጊላ ሐዳስ መድረሰት አወለይት ደረጀት ክምሰል ከሰተት መድረሰት አዋልድ ደረጀት ሰቢሬሳ እት ምግባይት ደረጀት ክምሰል ጠወረት ክምሰልሁማ ጭብ አፍሱል እግል ልርሄ እብ ተውሳክ አፍሱል ክምሰል ሸቀት ወደሐ። መስኡል ከደማት ተዕሊም እተ ሙዴርየት መምህር በየነ ተስፋይ እት ለሀበዩ ሸርሕ፣ እተ ሐልፋ ስኒን እብ ሰበብ ህዳይ ለትረአ አትካራም ደሪስ እስክ እላ ክምሰል ኢሳደፈ እት ሸርሕ፣ እት አወለይት ርቡዕ ሰነት ለሰጀለት ፍገሪት ዐቦት እት ካልአይት ሰር ሰነት እግል ትትወቀል እብ ተውሳክ ጅሁድ ክምሰል ለአትሐዘ ትፋና። እት ፈርዕ ተዕሊም አቅሊም ግብለት መስኡል ተዕሊም እግል ዐባዪ ኡስታዝ በላይ ኑር ሕሴን እብ ተረቱ፣ ምስል ሰብ ሽርከት ወእዳርይን ጠወሮት ዕላቀት ሴድያይ ሰበት ቱ፣ እብ መትሐሳር እግል ልሸቀ እግሉ ወአሆታይ ተእሲር ለወዱ ሸባባት እግል ለሀሉ ጅሁድ እግል ልግበእ ትፋቀዳ። መስኡል ወሕደት ከደማት እጅትማዕየት አሰይድ አሰፋው ቱርካይ እብ ተረቱ፣ ቀድየት ተዕሊም እግል መአሰሰት ሕድድት ሰበት ኢኮን፣ ጅሁድ ሕበር ምህም ክምሰልቱ ሐበራ። እት ሙዴርየት ዐዲ ቀይሕ ምን ረውደት አስክ ካልኢት ደረጀት ለልአደርሰ 52 መአሰሰት ተዕሊም ወ13 መክተበት ህለያ። እት ሙዴርየት ስነይ ከደማት እጅትማዕየት እት ወሰዕ ወእት ልጠወር ሰበት መጽአ፣ እት መንበሮ ሸዐብ መርሀዮ ክምሰል ከልቃ መስኡል ወሕደት ከደማት እጅትማዕየት አሰይድ እፍሬም አሰፋው ሐበራ። እታ 11 እዳረት ደዋዬሕ ለትከምክም ሙዴርየት እብ ዓመት 46 ምእታይት አዋልድ አንሳት ለብቶም፣ 23,765 ደረሳይ ልትሐደራ፣ 10 ረውደት፣ 31 ናይ አወለይት ደረጀት፣ 15 ምግባይት ደረጀት፣ ሰለስ ህዬ ናይ ካልአይት ደረጀት፣ እብ ዓመት 59 መድረሰት ክምሰል ህለያ እት ወድሕ፣ ደረሳ ምን ዓይለቶም እንዴ ኢረይሞ አስክ ካልአይት ደረጀት ድራሰቶም እግል ልታብዖ ቃድራም ክምሰል ህለው ወደሐ። በርናምጅ መንገፎ እጅትማዕየት እበ ከስስ ህዬ እት ለትፈናተ አውካድ እብ ማል ወአላት ሰዳይት ክምሰል ገብአ እንዴ ሸርሐ፣ በርናምጅ ወሕኩመት ወሰብ ርዝቅ ክምሰል ገብአ ትሸርሕ። እብ አሳስ እሊ፣ ሸቃለ ሕኩመት ለአትፋገረው 60,000 ናቅፋ እግል ዓይለት ሹሀዳ ልትመቃርሐት ህለ፣ 14 አጀኒት የታይም ክል ምኖም 7,200 ናቅፋ ሰዳይት ክምሰል ገብአት እግሎም ተሐበረ። እት መጃል ዓፍየት ህዬ፣ አሰይድ ኤፍሬም ካምል ከደማት ሕክምነ ለልሀይብ ሰለስ መርከዝ ዓፍየት፣ ሐቲ ዕያደት ወሐቲ እስብዳልየት ክምሰል ህለያ እት ሸርሕ፣ ለእግሉ ለሀይበ ከደማት እግል ልጠወር መሻረከት መዕያ እግል ትዚድ ፋና። እት ሙዴርየት ድባርዋ መሻረከት አዋልድ እት ተዕሊም እብ ነውዕየታ ወበቃዐታ እግል ትትወቀል ለገብእ ለጸንሐት ፋዝዖት ወጅህድ እት ደረጀት ሰኔት ክምሰል ልትረከብ እት ዮም 13 ወ14 ፈብራይር እተ ገብአ ጌማም እቱ ትሸርሐ። መስኡል ከደማት ተዕሊም እታ ሙዴርየት ኡስታዝ ዘሙይ መንግስተአብ ሸዐብ እባ ወደየ ሰዳይት እት ዐድ ከምበሎ ትሮት፣ ዐድ ብዛጌ፣ ባምቡቆ ወተረ እምኒ አፍሱል ድራሰት ከምሰል ሸቃ ወከደማት ርቱብ ለህይብ ከምሰል ህላ እት ሸርሕ፣ እሊ ህዬ እግለ መሻክል ለረይም መዳርስ ሰበት አርሀዩ መሻረከት አዋልድ ለትትሐመድ ከምሰል ተ ወደሐ። መስኡል ተዕሊም እታ ሙዲርየት ግብለት እስታዝ ሀብተዝጊ ክዳኔ እብ ተረቱ፣ ሸዐብ ለወደየ ሰዳይት እት ለሐምድ፣ እግለ ሔሰት ፍገሪት ዕላቀት ሱላስየት አሳሲ ለወድየ አግቡይ ድራሰት ዝያድ እግል ልትከደም እሉ ትፋና። መመቅረሓይ ሽቁል ሙዲርየት ድባርወ አሰይድ ክፍለማርያም ገብረየሱስ ህዬ፣ በርናምጅ ደሪስ ወአድረሶት እግል ልትደቀብ መሻረከት ኩሎም ጀሃት እግል ከምሰል ተትሐዜ እት ሸርሕ፣ እዳረት ሙዲርየት ዲብ ወጅሆት ወፈዓልየት በርናምጅ ዝያድ ከምሰል ሸቀ ሐበራ። እት ደንጎባ መጋድዕ ሙደርሲን ሕሉል እግል ልትባሰር እሉ ለአበረ አክትበት ህዬ እግል ልትሸነክ ወብዕድ አራእ ቀድመው። ስካን ምዴርየት ዐዲ ትክሌዛን ወቅት ክድመቶም ለተመት መስኡሊን እዳረት ደዋይሕ ወመቅረሐት ሽቁል ወልጃን ደገጊት እግል ልትበደሎ እት ዮም 11 ፈብራይር እተ አንበታ እተ ገብእ ለህለ ሕርያን ለተዐወተው እት ኩሉ ለእሉ ሰርግሎ ወራታት ከምሰል ልሳደው ምስሎም ሸርሐው። ሙዲር ለሙዴርየት ሌተናል ኮሎኔል የማኔ መብራህቱ እብ ተረቱ፣ እብ መዓወነት ኩሎም ለትከስሶም ጀሃት ወዛይደት መሻረከት ሸዐብ ሕርያን ዕዉት ከም ገብአ እንዴ ሸርሐ፣ እት ሜርሒት ለመጽአያ አዋልድ ዕልበን ከምሰል ዜዳ ሰባቀት ለህሌት ፈዛዐት ለለርአ ከምሰል ቱ ሐበራ። ለትሐረው እዳርይን እብ ተረቶም ለሐረዮም ሸዐብ እብ መቅደረቶም እግል ልክዶሞም ዱሉያም ከምሰልቶምመ አከደው። እት ሙዴርየት ዐዲ ትክሌዛን እት 11 እዳራት ደዋይሕ ለገብአ ሕርያን እስክ ዮም 25 ፈብራይር እግል ልተላሌ ቱ። ምስል አክባር ቀበት ዐድ ቱ ለጸናሕኩም፣ ሐቆ ለመትዐዴት እብ አክባር ካርጅ ግነቅብለኩም። ነርሕቡ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ሜርሒት ድወል ኡሮባ ወርኢስ ፈረንሳ ኢማኑዌል ማክሮን ለጠልበዩ እጅትማዕ ሻፍግ እት ዮም 17 ፈብራይር እብ ክሱስ ሸፍ ዩክሬን ህድግ እግል ልግባእ እት መዲነት ፓሪስ ህድግ ወደው። ለሜርሐት እሊ ህድግ ለወደው እዳረት ትራምፕ ሐርብ ዩክሬን እግል ልብጠር እተ ገብእ ህድግ ድወል ኡሮባ ከምሰል ኢሻርክ ሐቆለ ሀበዩ ሸርሕ ቱ። እተ ህድግ ርኢስ ውዘራእ ብሪጣንያ፣ ቻንስለር ጀርመን ወርኢስ እትሓድ ኡሮባ፣ አሚን ዓም ሕልፍ ቅብለት አትላንቲክ ኔቶ ወብዕዳም ሹሩካም ዐለው። ለሜርሐት እት መጃላት ጻብኢት ዐስከርየት፣ ደማን ወሙስተቅበል ዩክሬን እተ ዐድ ዴሽ እግል ልልአካ እታ ለእለ ወደያ መቅርሕ ቱ። እሊ ክእነ ዲብ ህላ፣ ወዚር ካርጅየት ሩስያ ሰርገ ላቭሮቭ፣ ድወል እትሓድ ኡሮባ እብ ክሱስ መስኩበት ሐርብ ሻፍግ መትላካየን ማዕነት ከምሰል አለቡ እት ለሐብር፣ ድወል እግለ ሐርብ እግል ልተላሌ ከምሰል ለሐዝያቱ ለትዐግብ ህላ። ቻይና ወአይርላንድ እት ለትፈናተ መጃላት ለትገብእ መዓወነት ወሸራከተን እግል አደቅበ ትፋሀመያ። እሊ ለትበጽሐ እትፋቅ እት መዲነት ፖሊን ለአታ ወዚር ካርጅየት ቻይና ዋንግ ዩ እት ዮም 17 ፈብራይር ምስል ወዚር ካርጅየት ወትጃረት አይርላንድ ሳይሞን ሃሪስ እታ እግሉ ወደው ህድግ ቱ። እተ ህድግ ክልኢቶም ለውዘራእ እግል ሜርሐት ድወሎም እተ ሐልፈት ሰነት ለትበጽሐ መፋሀመት ፈዓልየት እግል ለሀለ እግሉ ከምሰል ለሀድጎመ ሻርሓም ህለው። ወዚር ዋንግ ዩ እታ ሀበዩ ሸረሕ ዐዱ ምስል አይርላንድ እታ ወድ ሕድ ለሸቢ ወሐሸሞት ለተአሰሰ ዕላቀት እግል ልጠውር ከምሰልሆ ምስል እትሓድ ኡሮባ ለበ ዕላቀት እግል ትደቀብ ዱሊት ከምሰል ተ ሸርሐ። ወዚር ካርጅየት ወትጃረት አይርላንድ ሳይሞን ሃሪስ እብ ተረቱ፣ እት ፍንጌ እትሓድ ኡሮባ ወቻይና ለትገብእ ህድግ መዓወነት ዲብ አደቀቦት ተረት ዛይደት እግል ለአግዴ ንየት ውቅል ከምሰል ቡመ ህዬ ሻርሕ ህላ። ናይ ደንጎበ ከበር። እት ቦሊቭያ እት ዮም 17 ፈብራይር እበ ሳደፈት ብቆት መትገላብ አተቡስ ምን ልውሕዶ 31 ነፈር ሞተው። ለአተቡስ እት ግብለታይ ምውዳቅ ጸሓይ ምንለ ልትረከብ ሐድ 800 ኪሎ ሜትር ከምሰል ጸድፈት ለሐበረው ሰብ መሰልጠት ለዐድ አጀኒት ላብቶም ምን ልውሕዶ 15 ነፈር ከምሰል ተሓከሮመ እሙር ህላ። አስክ እላ ሰበብ ናይለ ብቆት ምንመ ኢደሌት ምን ቅያስ ወለዐል ሰዓይ እግል ልግበእ ከምሰል ቀድርመ ህይ ወግም ሃይባም ህለው። ደዓም እት ወርሕ ጃንዋሪ 2024 እተ ዐድ እበ ትከለቀት ሕድ ለሸብህ ብቆት ዝያድ 19 ነፈር ከምሰል ሞተው ተቃሪር ለሐብሮ። አርእስ አክባር እብ ድግማን። እት ምዴርየት ዐዲ ቀይሕ በርናምጅ ደሪስ ወአድረሶት ፍገሪት ሰኔት ትትረከብ ምኑ ከምሰል ህሌት ሸርሐ። ዲብ ሙዴርየት ሰኔ ከደማት እጅትማዕየት እት መንበሮ ሸዐብ መርሀዮ ከምሰል ከልቀ ተሐበረ። እት ሙዴርየት ድባርዋ መሻረከት አዋልድ እት ተዕሊም እት ደረጀት ሰኔት ትትረከብ። እት ፓሪስ ፈረንሳ እብ ክሱስ ሸፍ ዩክሬን ህድግ ከምሰል ገብአ ተሐበራ። ቻይና ወአይርላንድ እት ለትፈናተ መጃላት መዓወነት እግል ለአዚደ ትፋሀመያ። እት ቦሎቪያ እበ ሳደፈት ብቆት አተቡስ ምን ልውሕዶ 31 ነፈር ሞተው። እግል ዮም ለዳለ አክባር ቀበት ዐድ ወካርጅ ዲብ እለ እንዴ አትመምና፣ እግል ንሳረሕ ምንኩም ቱ። ምሴት ኬር ወበርከት ምስል ለተሌ በርናምጃትና።